ບາຍດີເນາະພີ່ນ້ອງເຮົາ ຢູ່ກັບເຈົ້າຊ່າງຊາຍເນາະ. ມື້ນີ້ຝົນບໍ່ຕົກເນາະມື້ນີ້ ແຕ່ວ່າຟ້າຄຶ້ມ. ມາສືບຕໍ່ເນາະ ໃນລົດໄຖດັດແປງເຮົາເນາະ 4x4 ເຮົາເນາະ 4x4 ເຮົາສືບຕໍ່ມື້ນີ້ ວ່າຟ້າຄຶ້ມໆ ຝົນບໍ່ຕົກເນາະ. ວານນີ້ກະບໍ່ໄດ້ເຮັດຊ້ຳເນາະ ໄປເອົາອາໄຫຼ່ເນາະ ໄປເອົາອາໄຫຼ່. ມື້ນີ້ກະຊິໄດ້ມາສືບຕໍ່ເນາະ. ດຽວຕິດຕາມນຳກັນເນາະ ວ່າເຮົາຊິເຮັດວຽກຫຍັງແດ່ເນາະ. ມື້ນີ້ເນາະ ຊ່າງຊາຍວ່າຊິຕັດໂຕນີ້ເນາະ ຕັດນີ້ ວ່າໂຕນີ້ມັນຊິເປັນໂຕດຶງເນາະ ດຶງໂຕລູກເຕະສາຍພານນີ້ເນາະ ດຶງໂຕນີ້ເນາະ. ເວລາເຮົາຢຽບມັນກໍຊິດຶງລົງ ເຮົາປາມັນກໍດັນຂຶ້ນເນາະ. ເຮົາກໍຊິໃສ່ໂສ້ເນາະ ໂສ້ລົດຈັກ ຈ່ອງລົງໄປໃສ່ກັບໂຕດຶງເຮົາເນາະ ໂຕດຶງເປັນມຸມມະແລງເຮົາ. ກໍຊິເຮັດໄວ້ເນາະ ເພາະວ່າດຽວກໍຈັ່ງຊິເດີນລະບົບທາງອື່ນ ດຽວເຮັດໂຕນັ້ນໄວ້ກ່ອນ ແລ້ວຄ່ອຍຊິມາເດີນພວກນີ້ເນາະ. ໃນສ່ວນໜ້າວຽກເຮົາມື້ນີ້ ກໍຖືວ່າເຮົາຊິແລ້ວບໍ່ນີ້? ນີ້ກໍສວຍແລ້ວ ນີ້ກໍ 10 ໂມງລະ ມາເຮັດສວຍລະ. ຟ້າຄຶ້ມໆເນາະ ແຕ່ຝົນບໍ່ຕົກ ກໍພໍດີອາກາດເຢັນດີເນາະ. 4x4 ເຮົາ ກໍຍັງອີກຫຼາຍເຕີບເນາະ. ພີ່ນ້ອງເຮົາກໍໄດ້ຖາມກັນເຂົ້າມາຫຼາຍສົມຄວນເລີຍ ໃນເລື່ອງຂອງໂຟວິນເນາະ. ກໍຖືວ່າໃນການຕິດຕັ້ງເກຍໂຟວິນເຮົາກໍຜ່ານໄປດ້ວຍດີເນາະ ແລ້ວລະ ຍັງເຫຼືອແຕ່ການເຮັດລະບົບຕ່າງໆ ແລ້ວກໍຈັ່ງຊິໃສ່ສາຍພານໄດ້ ແລ້ວຈັ່ງຊິລອງຂັບເຄື່ອນເບິ່ງເນາະ. ແຕ່ຄືຊິຍັງອີກດົນລະ ເພາະວ່າຕ້ອງໄດ້ຕັ້ງປ້ຳໄຮໂດຣລິກ ເພາະວ່າພວງມາໄລເຮົາໃສ່ເປັນພວງມາໄລໄຮໂດຣລິກເນາະ ມັນຕ້ອງໄດ້ຕໍ່ສາຍໄຮໂດຣລິກຫຍັງຕ່າງໆເຂົ້າເບິດ ຈັ່ງຖືວ່າຊິຂັບເຄື່ອນໄດ້ເນາະ ຈັ່ງພວງມາໄລຈັ່ງຊິໃຊ້ໄດ້. ຕ້ອງໄດ້ຕິດຕັ້ງພວກໄຮໂດຣລິກໃສ່ພ້ອມເລີຍ. ດຽວຕິດຕາມນຳກັນເນາະ ໜ້າວຽກເຮົາມື້ນີ້ ຊິແລ້ວຕາມເຮົາຊິຄິດໄວ້ບໍ່. ກໍມື້ນີ້ກໍແບບອີຫຼາອີເຫຼືອຄືເກົ່າເນາະ ວ່າຟ້າຝົນຄຶ້ມເນາະ ແລ້ວກໍທ່ຽວຕົກທ່ຽວຢຸດເນາະ ແຕ່ວ່າຕົກບໍ່ແຮງປານໃດ. ທ່ຽວຕົກທ່ຽວຢຸດ ຟ້າກໍຍັງມືດຍັງຄຶ້ມຢູ່. ຄັນນີ້ຂອງເຮົາກໍເຮັດຄືເກົ່າເນາະ ເຮັດບໍ່ທັນໃນສ່ວນຂອງໂຕຢຽບເນາະ ເຮັດແຕ່ໂຕນີ້ແລ້ວເນາະ ໂຕນີ້ເຮັດແລ້ວແລ້ວ ແຕ່ວ່າກໍບໍ່ທັນໄດ້ຈອດຍຶດໃຫ້ແໜ້ນດອກ ເພາະວ່າໃສ່ໄວ້ຄ່າວໆກ່ອນເນາະ ໃສ່ເປັນໂສ້ດຶງເອົາເດີພີ່ນ້ອງເດີ ລູກເຕະນີ້. ໂຕນີ້ເຮົາກໍຍັງຊິເຮັດເປັນໂສ້ຢູ່ເນາະ ເປັນໂສ້ມາດຶງໃສ່ກັບໂຕນີ້ເນາະ. ເຮົາດຶງ ເວລາເຮົາຊິມີໂຕຢຽບຢູ່ນີ້ ຢຽບຢູ່ນີ້ປຶບ ແລ້ວມັນດຶງເນາະ ມັນດຶງ ແລ້ວອັນນີ້ກໍຊິກົດລົງ ກົດລົງກໍຊິເປັນຍານສາຍພານເນາະ ແລ້ວກໍເບກພ້ອມເລີຍ ເບກໂມເລ່ພ້ອມເລີຍເນາະ. ໃນສ່ວນຂອງໂຕລູກເຕະສາຍພານເຮົາເນາະ ກໍຖືວ່າໄດ້ສ່ຳນີ້ສຳລັບມື້ນີ້ ເພາະວ່າມັນກະບໍ່ທັນເນາະ ເຮັດບໍ່ທັນ ມັນຝົນຕົກແດ່ ແລ້ວກະຄືຊ້າແດ່ຫັ້ນແຫຼະ ຊ້າແດ່ ຄົນເຮັດຊ້າເນາະ ຊ່າງຊາຍເຮັດຊ້າ ເອົາງ່າຍໆຊະ ເອົາຕົງໆ ບໍ່ເວົ້າໄປທາງອື່ນ. ແລ້ວຍັງຊິມີໃນສ່ວນຂອງຕໍ່ໄປເຮົາຊິເຮັດອັນໂຕດຶງຢູ່ນີ້ເນາະ ດຶງທີ່ວ່າ ໂສ້ດຶງທີ່ວ່າດຶງໃຫ້ໂຕນີ້ມັນທຳງານເນາະ ໂຕມຸມມະແລງ ໂຕດຶງໂຕນີ້ເນາະ ມັນທຳງານເວລາເຮົາໂຍກ ເຮົາຢຽບເນາະ ເຮົາຢ່ອນສາຍພານຈັ່ງຊີ້ ເຮົາຢຽບຢ່ອນສາຍພານກໍໃຫ້ມັນໂຍກລົງເນາະ ມັນໂຍກລົງປະມານນີ້ເນາະ ຊິປະມານນີ້. ກະຖ້າວ່າຕ່ຳເນາະ ກໍຊິໄດ້ແກ້ໃໝ່ອີກ ຖ້າວ່າມັນຕ່ຳມັນກະໂປງນີ້ເນາະ ເວລາເຮົາຢຽບ. ແຕ່ວ່າໃນຕອນນີ້ເຮົາກໍຊິເອົາແບບຊີ້ກ່ອນເນາະ ຖ້າວ່າເຮົາຢຽບລົງໄປແລ້ວມັນຕຳນີ້ເນາະ ມັນຕຳກ່ອນເນາະ ບໍ່ທັນໄດ້ຢ່ອນ ບໍ່ທັນຈຳເນາະ. ເວລາຢ່ອນບໍ່ທັນຈຳ ເຮົາກະຊິໄດ້ມາແກ້ໃໝ່ເນາະ ແກ້ໃໝ່ໃນສ່ວນນີ້ກໍອາດຊິເຮັດໂຕນີ້ໂຄ້ງອອກມາພີ້ບໍ ໂຄ້ງອອກມາກໍໂຄ້ງອອກມານີ້ເນາະ ໂຄ້ງອອກມານີ້ ອາດໂຄ້ງອອກມານີ້ ຫຼືຈັ່ງໃດ ຕິດຕາມນຳກັນອີກເນາະ. ຄັນເຮົາຢຽບເບິ່ງແລ້ວມັນບໍ່ຄົງບໍ່ຫຍັງກໍຖືວ່າເອົາເລີຍ ຖືວ່າເອົາຕາມນີ້ເລີຍ. ແຕ່ຖ້າຢຽບເບິ່ງແລ້ວມັນຄົງກໍໜ້າຊິໄດ້ແກ້ເນາະ ເພາະວ່າມັນຢ່ອນສາຍພານໄດ້ບໍ່ຫຼາຍ ມັນກໍເຮັດໃຫ້ເປືອງສາຍພານເນາະ ສຳລັບລົດໄຖດັດແປງເຮົາ ເຮັດໃຫ້ເປືອງສາຍພານ ແລ້ວກໍແຜ່ຈັກເນາະ ອາດຈັກກໍຊິແບບວ່າຍັງຝືນຢູ່ນະ ຍັງຝືນປິ່ນຢູ່ ທັງທີ່ເຮົາເບກໄວ້ແລ້ວຊີ້ນະ ເຮົາເບກໄວ້ແລ້ວ ມັນກໍຝືນປິ່ນເນາະ ຈັກກໍຊິເປັນແຄ້ນເນາະ ເຂົາເອີ້ນແຄ້ນ ເປັນກະອັກ ເປັນກະຕຸກຫັ້ນແຫຼະເນາະ. ໃນສ່ວນຂອງລູກເປສາຍພານເຮົາ ກະຖືວ່າມື້ນີ້ເຮັດໄດ້ບໍ່ຫຼາຍເນາະ ກະຊິເປັນປະມານນີ້ເນາະ. ຊ່າງຊາຍກະເຈາະຮູໄວ້ຫຼາຍຮູຢູ່ເນາະ ເພື່ອໄວ້ຫຍັບໄວ້ຍ້າຍເນາະ ເວລາເຮົາໃຊ້ງານໄປມັນອາດຊິແຂງເກີນໄປ ຫຼື ອ່ອນເກີນໄປເນາະ ເຮົາກໍຫຍັບໃສ່ຮູໃໝ່ເນາະ ເຈາະໄວ້ຢູ່ສາມຮູເນາະ. ເພາະວ່າໂຕນີ້ກໍຊິໃຊ້ໂສ້ດຶງຄືເກົ່າລະ ໃຊ້ໂສ້ດຶງ ໃນສ່ວນຂອງໂຕເຕສາຍພານເນາະ ໃຊ້ໂສ້ດຶງຄືເກົ່າ. ຍັງຫຼາຍຢ່າງອີກຢູ່ເນາະ ອາທິດນີ້ກໍຄືຊິ ຜົນງານເຮົາກໍຄືຊິໄດ້ກັກດັງເນາະ ກັບອັນເກຍໂຟວິນເນາະ ໄດ້ກັກດັງເກຍໂຟວິນ ແລ້ວກໍມາໄດ້ໂຕດຶງລູກເຕສາຍພານນີ້ເນາະ. ສຳລັບອາທິດນີ້ເນາະ ຊິໄດ້ຢູ່ປະມານນີ້ ແຕ່ເສົາອາທິດນີ້ຊ່າງຊາຍບໍ່ໄດ້ເຮັດເນາະ ເພາະວ່າຮັບເໝົາທາງອື່ນເນາະ ຮັບເໝົາຫຼາຍບ່ອນເນາະ ເພາະວ່າໃນການເຮັດຂັບເຄື່ອນສີ່ລໍ້ນີ້ເນາະ ຊ່າງຊາຍກະຈັດອຸປະກອນແບບເຕັມທີ່ເລີຍ ເຕັມທີ່ເລີຍ ໃສ່ເປັນຄືເກຍໂຟວິນເນາະ ເຮົາກໍເສີມເຂົ້າມາ ພວກກັກດັງເນາະ ເຮົາກໍເສີມເຂົ້າມາ ແລ້ວໂປ່ງໜ້າຊິເສີມເຂົ້າມາ ກໍແມ່ນໃຊ້ງົບສູງເບິດ ແລ້ວກໍພວກຢາງນີ້ ຢາງກໍຊື້ໃໝ່ໃສ່ເບິດ ແລ້ວກໍເປັນຢາງໃຫຍ່ຂຶ້ນ ເປັນລາຄາສູງຂຶ້ນເນາະ ແລ້ວກໍເປັນພວກເຟືອງໂສ້ ເຟືອງໂສ້ກໍເພີ່ມເຂົ້າມາກໍສູງຂຶ້ນ ແລ້ວເປັນພວງມາໄລໄຮໂດລິກເນາະ ພວງມາໄລໄຮໂດລິກ ແລ້ວກໍໂຕຈັກນີ້ກໍແພງກວ່າໝູ່ເລີຍ ຈັກນີ້ ຈັກຂອງຄ້າຍສີສົ້ມອີ່ຫຼີເລີຍ ທີ່ວ່າລາຄາສູງເນາະ ກໍເລີຍວ່າໄດ້ຄ່ອຍເຮັດໄປນຳເນາະ ຄ່ອຍເຮັດໄປນຳ ຫາເງິນໄປນຳ ເພື່ອເອົາມາລົງທຶນໃສ່ກັບຄັນນີ້ເນາະ. ຖ້າວ່າລົງໄປບາດດຽວ ຊ່າງຊາຍກໍຊິບໍ່ມີເງິນຊື້ເຂົ້າກິນເນາະ ກໍຊິປະມານນີ້ເນາະ ໃນສ່ວນຂອງທີ່ວ່າເຫດຜົນທີ່ມັນຊ້າແດ່ ເພາະວ່າເຮົາກໍຫາໄປນຳ ແລ້ວກໍເຮັດໄປນຳເນາະ ເຮັດຕາມງົບເຮົາ ເຮົາກໍຫາທາງອື່ນນຳເນາະ ພີ່ນ້ອງເນາະ ເຂົ້າໃຈນຳກັນເນາະ ເຖິງຊິຊ້າ ແຕ່ວ່າກໍລໍລຸ້ນນຳກັນ ເອົາ ລໍລຸ້ນນຳກັນ. ຊ້າຢູ່ ແຕ່ວ່າກໍຍັງເຮັດໄປເລື້ອຍໆເນາະ ເຮັດໄປເລື້ອຍໆ ໃຫ້ພີ່ນ້ອງເຮົາໄດ້ເບິ່ງ ບາງເທື່ອພີ່ນ້ອງເຮົາອາດຊິມີຜູ້ເຮັດ ກຳລັງເຮັດຕາມຫຼັງກໍມີເນາະ ຕາມຫຼັງກໍວ່າຢາກເບິ່ງຢາກຫຍັງ ກໍພໍໄດ້ສຶກສາໄປນຳ. ມັນຊ້າແນວນີ້ກໍແຮ່ງ ພວກພີ່ນ້ອງເຮັດຕາມຫຼັງ ມັນກໍຈັ່ງເຮັດທັນ ຈັ່ງເຂົ້າໃຈເນາະ. ແຕ່ວ່າຖ້າເຮົາເຮັດໄວ ບໍ່ເຮັດອັນ ແບບວ່າພີ່ນ້ອງເຮົາເບິ່ງນຳບໍ່ທັນຫັ້ນນະ ມັນກໍເຮັດໃຫ້ພີ່ນ້ອງເຮົາຊິໄປຕໍ່ກໍຍາກເນາະ. ປະມານນີ້ ໃນສ່ວນຂອງໂຟວິນເຮົາໃນອາທິດນີ້ ຖືວ່າໄດ້ໄປຫຼາຍເຕີບລະ ສຳລັບຊ່າງຊາຍກໍວ່າຫຼາຍເຕີບລະ ເພາະວ່າເອົາແທ້ໆກໍມື້ເຮັດມື້ບໍ່ເນາະ. ມີແຕ່ວ່າອາທິດໜ້າເຮົາກໍຊິໄດ້ມາເຮັດຕົວຢຽບນີ້ເນາະ ຢຽບຕົວຈ່ອງດຶງສາຍພານເຮົານີ້ເນາະ. ກໍຊິປະມານນີ້ໃນສ່ວນຂອງໂຟວິນເນາະ ຂັບເຄື່ອນສີ່ລໍ້ເຮົາຂອງຄ້າຍຊ່າງຊາຍ. ອັນນີ້ກໍຝາກພີ່ນ້ອງເຮົາກົດໄລກົດແຊ ກົດຕິດຕາມໃຫ້ຊ່າງຊາຍແດ່ເດີ. ຂອບໃຈພີ່ນ້ອງເຮົາຫຼາຍໆ.